ດ່າໄດ້ ສາບແຊ່ງໄດ້ ແມ້ກະທັ່ງຄົນທີ່ມີບຸນຄຸນກັບເຈົ້າເນາະ ຄົນທີ່ຄອຍຊັບພອດ ຄອຍຊ່ວຍເຫຼືອເຈົ້າ ເຈົ້າກໍຍັງດ່າເຂົາ ໂອ້ຍ ສຳມະປິສຳມະພັນເນາະພີ່ນ້ອງ ດ່າເຂົາແບບຊິບຫາຍເລີຍນະພີ່ນ້ອງ ເຖິງຂັ້ນຈູດທູບເລີຍວ່າ ສາບແຊ່ງຫັ້ນນະ ແຄ່ເຈົ້າທໍລະຍົດ ບໍ່ຊື່ສັດ ບໍ່ມີຄວາມຈິງໃຈໃຫ້ຄົນທີ່ເຄີຍຊ່ວຍເຫຼືອເຈົ້ານີ້ ເຈົ້າເນລະຄຸນເຂົານີ້ ແຄ່ນີ້ເຈົ້າກະເນລະຄຸນຄົນທີ່ມີບຸນຄຸນນີ້ ເຈົ້າກະບໍ່ຈະເລີນແລ້ວ ແຖມເຈົ້າຈະໄປຈູດທູບສາບແຊ່ງເຂົາ ເວົ້າເຂົາໃຫ້ເປັນຈັ່ງຊັ້ນເປັນຈັ່ງຊີ້ ຂຶ້ນລົດຂຶ້ນເຮືອ ໃຫ້ຂ້ອງໃຫ້ປີ້ນໃຫ້ຈົມ ແລະ ສິ່ງເຫຼົ່ານັ້ນນະ ມັນເປັນຈັ່ງໃດ? ມັນຍ້ອນມາຫາລາວ ເຊິ່ງລາວໃນຕອນນີ້ກະອາໄສບ້ານນ້ອງຢູ່ເນາະພີ່ນ້ອງ ອາໄສບ້ານນ້ອງຢູ່ ນີ້ແຫຼະເນາະພີ່ນ້ອງ. ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນ FC ພີ່ນ້ອງຝັ່ງໄທຝັ່ງລາວ ຫຼືວ່າຕ່າງປະເທດເນາະ ກະຍິນດີຕ້ອນຮັບເຂົ້າສູ່ຊ່ອງຢູທູບ ໂຕ້ຄຳປັນສຸກ ພີ່ນ້ອງເອີຍເນາະ. ເອົາ ພີ່ນ້ອງ ມາເຈີມາພໍ້ຕູ້ຄຳມື້ນີ້ ພີ່ນ້ອງເອີຍເນາະ ບໍ່ໄດ້ມີເລື່ອງລາວອີ່ຫຍັງດອກມື້ນີ້ ພີ່ນ້ອງເອີຍເນາະ ກະບໍ່ມີເລື່ອງນ້ອງມະນາວບໍ ເລື່ອງຕ່າງໆບໍ ທີ່ບ້ານບໍ່ມີ ພີ່ນ້ອງເອີຍເນາະ. ແຕ່ວ່າມື້ນີ້ພີ່ນ້ອງ ຕູ້ຄຳກະອອກມານັ່ງເວົ້ານັ່ງຄຸຍເນາະ ຫຼືວ່າອອກມາຫາ FC ຂອງຕູ້ຄຳເນາະ ທີ່ເຮົາຄິດເຖິງ ທັກທາຍກັນພີ່ນ້ອງເອີຍ. ແລະ ຕູ້ຄຳເນາະ ກະຢາກຝາກເນາະ ຫຼືວ່າຢາກເຕືອນເນາະ ຜູ້ທີ່ກຳລັງທີ່ວ່າຫຼົງເນາະ ຫຼົງຢູ່ໃນອຳນາດຂອງເງິນ ຫຼືວ່າໃນອຳນາດບາລະມີທີ່ກຳລັງພຸ້ງ ຫຼືວ່າກຳລັງໄດ້ດີເນາະ ເຮັດອີ່ຫຍັງກໍເປັນເງິນເປັນຄຳໄປເບິດທຸກສິ່ງທຸກຢ່າງ ພີ່ນ້ອງເອີຍເນາະ. ແຕ່ວ່າສິ່ງທີ່ກຳລັງໄປໄດ້ດີນີ້ ໄປໃນທາງທີ່ຜິດ ຫຼືທີ່ຖືກ ອັນນີ້ເຮົາກໍບໍ່ຮູ້ເນາະ ດຽວຈັ່ງວ່າກັນ. ແຕ່ວ່າຕູ້ຄຳໄດ້ຟັງເນາະ ແລ້ວກະໄດ້ເບິ່ງ ພີ່ນ້ອງເອີຍ ກະອົດບໍ່ໄດ້ ພີ່ນ້ອງເອີຍເນາະ. ຕູ້ຄຳກໍເປັນຄົນທີ່ແບບວ່າມັກຄວາມຈິງເນາະ ແລ້ວກະຢາກຢູ່ໃນຄວາມຍຸຕິທຳເນາະ. ຖາມວ່າເລື່ອງນີ້ກ່ຽວກັບຫຍັງພີ່ນ້ອງ FC ຂອງຕູ້ຄຳຊິຖາມບໍ່ເນາະ ກ່ຽວກັບຫຍັງ ດຽວເຮົາຈັ່ງຊິຕອບ ພີ່ນ້ອງເອີຍເນາະ. ກ່ຽວກັບການທີ່ວ່າເຮົານີ້ມີເງິນມີຄຳແລ້ວ ໄດ້ດິບໄດ້ດີແລ້ວເນາະພີ່ນ້ອງ ຄ້າຍໆແບບວ່າງົວລືມຕີນ ພີ່ນ້ອງເອີຍເນາະ ງົວລືມຕີນ ແລະ ຄຳເວົ້າຄຳຈານີ້ກໍແບບບໍ່ສຸພາບຫັ້ນນະພີ່ນ້ອງ ບໍ່ສຸພາບ ແລະກະບໍ່ໃຫ້ກຽດ ບໍ່ໃຫ້ກຽດຄົນອື່ນເນາະ. ແຕ່ເຈົ້າຂອງຢາກໃຫ້ຄົນອື່ນໃຫ້ກຽດເພິ່ນ ບໍ່ໃຫ້ດູຖູກເພິ່ນເນາະ ແຕ່ວ່າເພິ່ນນະເຄີຍດູຖູກ ເຄີຍເວົ້າເນາະ ຕອນທີ່ວ່າເພິ່ນມີເງິນມີຄຳເດ້ພີ່ນ້ອງ ຕອນເພິ່ນກຳລັງລຸ້ງ ຕອນເພິ່ນໄປໄດ້ດິບໄດ້ດີຫັ້ນນະເນາະ ກະດູຖູກພີ່ນ້ອງ ດູຖູກບ້ານເກີດບ້ານເມືອງເຈົ້າຂອງ ຖິ່ນທີ່ເຈົ້າຂອງເຄີຍຢູ່ນີ້ເນາະພີ່ນ້ອງ ວ່າຊິບໍ່ມາຢຽບ ບໍ່ມາໃກ້ ບໍ່ມາສໍ້ ຢ່າງເຊັ່ນວ່າເພິ່ນໄປໄດ້ດິບໄດ້ດີຢູ່ຕ່າງປະເທດ ຫຍັງປະມານນີ້ນະ ຄືຈະບໍ່ມາຫາແລ້ວ ຕູ້ຄຳນີ້ ຢູ່ນາຢູ່ບ້ານຕູ້ຄຳນີ້ນະເນາະ ຍົກຕົວຢ່າງຫຍັງຄືນ້ອງຕູ້ຄຳຈັ່ງຊີ້ນະ ແຕ່ວ່າພີ່ນ້ອງ ພໍໄປແຫຼະ ໄປເຮັດແນວບໍ່ດີບາດນີ້ພີ່ນ້ອງເອີຍເນາະ ທີ່ເພິ່ນກຳລັງຮຸ່ງເຮືອງຈະເລີນກ້າວໜ້ານີ້ ໄດ້ມາໃນທາງທີ່ບໍ່ດີ. ນີ້ແຫຼະພີ່ນ້ອງ ຕູ້ຄຳນີ້ເຊື່ອໃນເລື່ອງເວນກຳເນາະ ກໍເລີຍຢາກເອົາມາເຕືອນສະຕິທຸກຄົນ ແລ້ວກະອອກມາແບບວ່າ ເຫັນຄວາມຍຸຕິທຳ ຫຼືວ່າເວນກຳນີ້ມັນມີຈິງເນາະພີ່ນ້ອງ ເຊິ່ງເຮົາເຊື່ອແບບນັ້ນ. ເອົາ ພີ່ນ້ອງ ແລ້ວບາດນີ້ສິ່ງທີ່ລາວເຮັດນະ ສິ່ງທີ່ລາວເຮັດນະ ມັນຍ້ອນກັບມາຫາລາວບາດນີ້ພີ່ນ້ອງເນາະ. ໃຜເວົ້າໃຫ້ກໍໄປດ່າໄປແຊ່ງ ໄປເວົ້າເຖິງຕະກູນເຫງົ້າລາກຖານເນາະພີ່ນ້ອງເອີຍ. ກໍຄືຊັງຫັ້ນແຫຼະ ເຖິງຂັ້ນຈູດທູບຈູດຫຍັງເລີຍເນາະພີ່ນ້ອງ. ແຕ່ວ່າບາດນີ້ເພິ່ນຕົກອັບແລ້ວເດ້ບາດນີ້ເນາະພີ່ນ້ອງ. ເພິ່ນຕົກອັບເລີຍ ຕົກອັບໃນສິ່ງທີ່ເຈົ້າຂອງເຮັດບໍ່ດີຫັ້ນແຫຼະພີ່ນ້ອງເອີຍເນາະ. ໄປສໍ້ໂກງ ໄປໂກງເຂົາບໍ່ ຫຼືວ່າໄປເຮັດຫຍັງບໍ່ ອີ່ຫຍັງເຮົາກໍບໍ່ຮູ້ດອກເນາະ. ແຕ່ວ່າມັນມີພີ່ນ້ອງ ມັນມີສິ່ງທີ່ເພິ່ນເຮັດບໍ່ດີນີ້ ມັນຍ້ອນກັບມາຫາເພິ່ນ. ເຊິ່ງຄົນທີ່ລາວໄດ້ເຮັດນັ້ນເນາະ ຫຼືວ່າທີ່ລາວຄິດແນວບໍ່ດີກັບຄົນທີ່ລາວເຮັດແນວບໍ່ດີນຳຫັ້ນແຫຼະພີ່ນ້ອງເອີຍເນາະ. ລາວກໍຮູ້ສຶກວ່າມັນບໍ່ຖືກຕ້ອງເນາະ ມັນມີຄວາມຍຸຕິທຳເລີຍບໍ່ ຫຼືວ່າຈັ່ງໃດເນາະພີ່ນ້ອງເນາະ ທີ່ລາວໄດ້ໄປເວົ້າໄປດ່າໄປ ໂອ້ ເນາະພີ່ນ້ອງ. ຄົນກໍບໍ່ໄດ້ງາມດອກພີ່ນ້ອງເອີຍເນາະ ບໍ່ໄດ້ສວຍ ບໍ່ໄດ້ງາມ ບໍ່ໄດ້ຫຼໍ່ ບໍ່ໄດ້ເທ່ ແຖມຈິດໃຈກໍຍັງບໍ່ງາມອີກພີ່ນ້ອງເນາະ ແຖມຈິດໃຈກໍຍັງສົກກະປົກອີກເນາະພີ່ນ້ອງເອີຍ. ແລະບາດນີ້ໄປບໍ່ລອດ ກັບມາຄືເກົ່າ ກັບມາຫາຕູ້ຄຳຄືເກົ່າເນາະ. ບໍ່ມີໝ່ອງອາໄສ ລົດລາງຂັບຂີ່ກໍບໍ່ມີ ບໍ່ມີໝ່ອງອາໄສເນາະ. ລືມໄປແລ້ວບໍ່ ເຈົ້າເຄີຍເວົ້າວ່າເຈົ້າຊິບໍ່ມາຢຽບ ຊິບໍ່ມາຢູ່ໃນໄຮ່ນາຕະກ້າຢູ່ນາຂ້ອຍນີ້ເນາະ. ແຕ່ເພິ່ນກໍຍັງອອກມາໂວຍວາຍ ອອກມາທຳທ່າແບບວ່າບໍ່ພໍໃຈ ອອກມາຮຽກຮ້ອງຄວາມສົນໃຈບໍ ຫຼືວ່າຮຽກຮ້ອງແບບວ່າຄວາມດີກູນີ້ບໍ່ມີເລີຍຫວາ ຈັ່ງຊັ້ນຈັ່ງຊີ້ຫັ້ນນະພີ່ນ້ອງເອີຍເນາະ. ພໍຄົນອື່ນເວົ້າໃຫ້ແລ້ວກໍຄຽດ ຄຽດແນວໃດ? ຕອນເຈົ້າມີນະ ເຈົ້າລືມພີ່ລືມນ້ອງ ລືມນ້ຳພືດເນາະ. ບັດພໍເຈົ້າໄປບໍ່ວິດ ໄປບໍ່ພົ້ນ ເຈົ້າກັບມາ ສັງຄົມ ແລະ ຊາວບ້ານໝູ່ບ້ານທີ່ຢູ່ດ້ວຍກັນ ເຂົາກໍຮູ້ ເຂົາກໍເຫັນເນາະ ເຂົາກໍເວົ້າເປັນທຳມະດາຂອງໂລກມະນຸດເຮົາ. ແຕ່ເພິ່ນນັ້ນໄດ້ຍິນ ບັດນີ້ພີ່ນ້ອງ ເພິ່ນບໍ່ພໍໃຈບໍ່ ຫຼືວ່າຈັ່ງໃດເນາະ ເພິ່ນຈັ່ງວ່າ ມາຢູ່ ກູກໍບໍ່ໄດ້ເອົາເງິນໃນກະເປົາເຂົາໃຊ້ ແຄ່ມາຂໍພັກທີ່ຢູ່ອາໄສ ເນຍ ພີ່ນ້ອງຄິດເບິ່ງ ຍອມຮັບຕິລະ ຍອມຮັບເລີຍວ່າ ເອີ ເນາະ ຍອມຮັບວ່າມາຢູ່ອີ່ຫຼີເນາະ. ຕູ້ຄຳໄດ້ເບິ່ງແລ້ວກະ ໂອ້ຍ ພີ່ນ້ອງເອີຍ ລາວກໍເປັນຄົນເວົ້າແບບບໍ່ມ່ວນອີກເນາະພີ່ນ້ອງ ບໍ່ມ່ວນ ເວົ້າບໍ່ຢູ່ໃນສິນ ບໍ່ຢູ່ໃນທານ ບໍ່ຢູ່ໃນສິນ ບໍ່ກິນໃນທານນະ ເວົ້າງ່າຍພີ່ນ້ອງເອີຍເນາະ. ຖາມວ່າລາວເປັນໃຜພີ່ນ້ອງເອີຍເນາະ ລາວກໍເຮັດຢູທູບຄືກັນ ລາວກໍເຮັດຢູທູບຄືກັນພີ່ນ້ອງເອີຍເນາະ ຢູທູບເບີນີ້ແຫຼະພີ່ນ້ອງເອີຍ. ງົວລືມຕີນ ເພິ່ນກໍອອກມາເວົ້າອອກມາດ່າ ເອີ ສູບໍ່ຮູ້ຈັກຫຍັງ ສູຢ່າມາເວົ້າ ກູກັບເຂົາເນຍ ກັບເພິ່ນທີ່ຂໍພັກອາໄສເຂົາຢູ່ເນຍ ວ່າຄົນທີ່ເວົ້າເພິ່ນນະບໍ່ຮູ້ເລື່ອງຫຍັງ ວ່າຮັກແພງກັນສ່ຳໃດເນາະ. ເພາະສະນັ້ນບໍ່ຕ້ອງມາເວົ້າ ບໍ່ຕ້ອງມາດ່າ ບໍ່ຕ້ອງມາເອີ່ຍເພິ່ນວ່າຫັ້ນນະ ພີ່ນ້ອງເອີຍເນາະ. ນີ້ແຫຼະຜົນການກະທຳຂອງເຈົ້າເນາະ. ໄປໃສ ໄປໃສກໍບໍ່ພົ້ນບໍ່ວິດແນ່ນອນ ພີ່ນ້ອງເອີຍເນາະ. ເວນກຳມີຈິງນະ ພີ່ນ້ອງເອີຍເນາະ. ໄປສາບໄປແຊ່ງຄົນອື່ນ ບໍ່ຄິດແດ່ບໍ່ວ່າ ສິ່ງເຫຼົ່ານັ້ນຊິກັບມາຫາເຈົ້າຂອງເນາະ ພີ່ນ້ອງເນາະ. ນີ້ແຫຼະ ຕູ້ຄຳເລີຍຢາກໃຫ້ທຸກຄົນເນາະ ຜູ້ທີ່ກຳລັງຫຼົງຜິດ ຫຼືວ່າກຳລັງທີ່ຄິດວ່າເຈົ້າຂອງເນີ້ຍ ຈະບໍ່ມີວັນກັບມາເປັນແບບເກົ່າ ກັບມາຢູ່ແບບເດີມ ຢູ່ຈຸດເດີມໄດ້ ເຈົ້າໄປສູງສົ່ງແລ້ວ. ແຕ່ຕູ້ຄຳຍັງບອກວ່າ ຄົນເຮົາເນີ້ຍ ມັນບໍ່ໄດ້ດີສະເໝີໄປ ແລະ ບໍ່ໄດ້ຮ້າຍ ບໍ່ໄດ້ຊົ່ວສະເໝີໄປ. ຄົນເຮົານີ້ເປັນຄົນເທົາໆເນາະ ມີທັງດີ ແລະ ຮ້າຍປະປົນກັນໄປເນາະ. ບາງຄົນກະຄິດໄດ້ ຮູ້ຈັກແຍກອອກວ່າອັນໃດດີ ອັນໃດຊົ່ວເນາະ ພີ່ນ້ອງ. ຢ່າງທີ່ຕູ້ຄຳເນີ້ຍ ເປັນຈັ່ງຊັ້ນ ເປັນຈັ່ງຊີ້ ເຮົາກໍຄິດວ່າ ອັນນີ້ເປັນກຳຂອງເຮົາ ຊຶ່ງເຮົາຫັກຫ້າມໃຈເຮົານີ້ບໍ່ໄດ້ເນາະ ເຮົາຊິເຮັດສິ່ງນີ້. ເປັນຫຍັງຈັ່ງ ບັດສິ່ງອື່ນເຮົາຫ້າມໃຈເຈົ້າຂອງໄດ້ ເພາະວ່າເຮົາບໍ່ມີກຳ ແລະ ມີເວນຜູກມັດຕໍ່ກັນກັບສິ່ງນີ້ ເຮົາຈຶ່ງຫັກຫ້າມໃຈເຮົາໄດ້ເນາະ ພີ່ນ້ອງເນາະ. ສິ່ງທີ່ເຮົາເຮັດມັນກຳລັງເກີດຂຶ້ນເນີ້ຍ ຖ້າວ່າເຮົາຫັກຫ້າມໃຈຕົວເອງບໍ່ໄດ້ເນີ້ຍ ນັ້ນແຫຼະຄືເຮົາມີເວນມີກຳ ມີບຸນວາສະໜາຕໍ່ກັນ ຂ້ອຍຈຶ່ງໄດ້ທຳແບບນີ້ກັບເຈົ້າເນາະ ພີ່ນ້ອງເອີຍ. ແຕ່ຄົນຄົນນີ້ເນີ້ຍ ກຳຫຼາຍ ພີ່ນ້ອງເອີຍເນາະ ກຳຫຼາຍ. ບຸນລາວກະບໍ່ແມ່ນວ່າບຸນດອກ ກຳຈາກຫຍັງ? ຈາກທີ່ລາວບໍ່ຊື່ສັດ ແລະ ບໍ່ມີສັດຈະຕໍ່ຄຳເວົ້າຄຳຈາຂອງເຈົ້າຂອງ ພີ່ນ້ອງເອີຍເນາະ. ເຈົ້າດູຖູກ ເຈົ້າຢຽດຫຍາມ ເຈົ້າດ່າໄດ້ ສາບແຊ່ງໄດ້ ແມ້ກະທັ່ງຄົນທີ່ມີບຸນຄຸນກັບເຈົ້າເນາະ ຄົນທີ່ຄອຍຊັບພອດ ຄອຍຊ່ວຍເຫຼືອເຈົ້າ ເຈົ້າກໍຍັງດ່າເຂົາ ໂອ້ຍ ສຳມະປິສຳມະພັນເນາະ ພີ່ນ້ອງ. ດ່າເຂົາແບບຊິບຫາຍເລີຍນະ ພີ່ນ້ອງ ເຖິງຂັ້ນຈູດທູບເລີຍວ່າ ສາບແຊ່ງຫັ້ນນະ. ແຄ່ເຈົ້າທໍລະຍົດ ບໍ່ຊື່ສັດ ບໍ່ມີຄວາມຈິງໃຈໃຫ້ຄົນທີ່ເຄີຍຊ່ວຍເຫຼືອເຈົ້ານີ້ ເຈົ້າເນລະຄຸນເຂົານີ້ ແຄ່ນີ້ເຈົ້າກະ ໂອ້ ພີ່ນ້ອງເອີຍເນາະ ຕູ້ຄຳເຫັນແບບ ແຄ່ເຈົ້າເນລະຄຸນຄົນທີ່ມີບຸນຄຸນເນີ້ຍ ເຈົ້າກໍບໍ່ຈະເລີນແລ້ວ. ແຖມເຈົ້າຍັງຈະໄປຈູດທູບສາບແຊ່ງເຂົາ ເວົ້າເຂົາໃຫ້ເປັນຈັ່ງຊັ້ນເປັນຈັ່ງຊີ້ ຂຶ້ນລົດຂຶ້ນເຮືອ ໃຫ້ຂ້ອມ ໃຫ້ປີ້ນ ໃຫ້ຈົມ ແລະ ສິ່ງເຫຼົ່ານັ້ນນະ ມັນເປັນຈັ່ງໃດ? ມັນຍ້ອນມາຫາລາວ ເຊິ່ງລາວໃນຕອນນີ້ກະອາໄສບ້ານນ້ອງຢູ່ເນາະ ພີ່ນ້ອງ ອາໄສບ້ານນ້ອງຢູ່. ນີ້ແຫຼະເນາະ ພີ່ນ້ອງ ງົວລືມຕີນເນາະ ບ້ານເກີດເມືອງນອນ ຍາດພີ່ເຈົ້ານ້ອງເຈົ້າຂອງ ເຄີຍດູຖູກ ເຄີຍເວົ້າ ເຄີຍດ່າ ຄືຕູ້ຄຳເວົ້າຫັ້ນແຫຼະເນາະ ຄົນທີ່ມີພະຄຸນ ລາວກໍຍັງເນລະຄຸນເຂົາເນາະ ພີ່ນ້ອງ. ແລະ ຕອນນີ້ທຸກຄົນເນີ້ຍ ທີ່ເຄີຍຊ່ວຍເຫຼືອລາວເນີ້ຍ ກໍໄດ້ຕາສະຫວ່າງ ໄດ້ຮູ້ແລ້ວວ່າລາວເປັນຄົນຈິດໃຈແບບໃດເນາະ ເປັນຄົນແບບໃດ ທຸກຄົນໄດ້ຮູ້ໄດ້ເຫັນໝົດແລ້ວ ພີ່ນ້ອງເອີຍເນາະ. ທຸກຄົນໄດ້ຮູ້ໄດ້ເຫັນໝົດແລ້ວ ແຕ່ເພິ່ນບໍ່ຍອມຮັບຄວາມຈິງເນາະ ບໍ່ຍອມຮັບຄວາມຈິງ ເພາະວ່າເພິ່ນລົງຄລິບຫຍັງໄປ ເຮັດຫຍັງໄປ ກໍມີຄົນເຂົ້າມາເວົ້າມາວ່າເນາະ ມາຄອມເມັນ. ນີ້ແຫຼະ ສິ່ງເຫຼົ່ານັ້ນເກີດຈາກການກະທຳຂອງລາວເນາະ ເກີດຈາກຄຳເວົ້າຄຳຈາຂອງລາວທີ່ລາວໄດ້ເວົ້າລົງໄປຫັ້ນ ພີ່ນ້ອງເອີຍ. ຊຶ່ງຕູ້ຄຳກະບໍ່ມັກຄົນເຫຼົ່ານີ້ເນາະ ຄົນທີ່ບໍ່ຄິດເຫັນບຸນຄຸນຄົນທີ່ເຄີຍຊ່ວຍເຫຼືອເນາະ ກັບໄປເນລະຄຸນສາບແຊ່ງເຂົາ. ຄົນເຫຼົ່ານີ້ຈິດໃຈນີ້ຮູ້ວ່າເປັນແນວໃດ? ເປັນຄົນແບບວ່າໜ້າໄຫວ້ຫຼັງຫຼອກ ປາກຫວານກົ້ນປ້ຽວເນາະ ພີ່ນ້ອງ. ແຕ່ກ່ອນນີ້ເຄີຍມີ ພີ່ນ້ອງ ບ້ານລາຄາເປັນລ້ານໆ ລົດຂີ່ນີ້ກໍ ໂອ້ຍ ມີແຕ່ຄັນຄັກໆ ພີ່ນ້ອງ. ແຕ່ດຽວນີ້ເປັນຈັ່ງໃດ? ກັບມາພູມລຳເນົາບ້ານເກີດ ກະບໍ່ມີເຮືອນຢູ່ ອາໄສຢູ່ນຳນ້ອງນຳນຸ່ງ ຊຶ່ງບ້ານຫຼັງນັ້ນ ທີ່ນັ້ນທີ່ລາວມາຢູ່ນີ້ ລາວເຄີຍດູຖູກໄວ້ ລາວເຄີຍເວົ້າໄວ້ວ່າລາວຊິບໍ່ກັບມາຢ້ຽມເນາະ. ນີ້ແຫຼະທຳໃຫ້ຕູ້ຄຳຄິດວ່າ ໂອ້ ຄົນເນລະຄຸນຄົນເປັນແນວນີ້ເນາະ ແລະ ທຳໃຫ້ຕູ້ຄຳຄິດວ່າ ນີ້ແຫຼະເນາະ ເພື່ອນໆທຸກຄົນ ຫຼືວ່າ FC ທຸກຄົນເນາະ ອັນນີ້ຕູ້ຄຳເວົ້າໃນສະເພາະແບບວ່າຄົນທີ່ກຳລັງຫຼົງ ຫຼືວ່າຄົນທີ່ກຳລັງຫາທາງອອກບໍ່ໄດ້ໃນສິ່ງທີ່ເກີດຢູ່ເປັນຢູ່ເນາະ. ຜູ້ໃດທີ່ວ່າເຂົ້າມາຟັງ ເຂົ້າມາເບິ່ງຄລິບນີ້ກະແຍກອອກແດ່ເດີເນາະ ພີ່ນ້ອງເນາະ. ຕູ້ຄຳເວົ້າສະເພາະຄົນທີ່ວ່າກຳລັງລືມກຳພືດເນາະ ຂອງເຈົ້າຂອງ ພີ່ນ້ອງ ແລະ ຄົນທີ່ກຳລັງເຮັດໃນສິ່ງທີ່ບໍ່ດີເນາະ ເຈົ້າໄປຫຼອກ ເຈົ້າໄປເຮັດ ເຈົ້າສ້າງຂຶ້ນມາເອງ ຫຼອກເພື່ອຢາກໃຫ້ເຂົາເນີ້ຍຊ່ວຍເຫຼືອເຈົ້າ. ນີ້ແຫຼະຄືຂອງຈິງພີ່ນ້ອງ. ເວນກຳລະບົບນີ້ຄືຂອງແທ້. ຕອນນີ້ລາວກຳລັງຫຼິ້ນຢູ່ກັບເວນກຳກັບລະບົບພີ່ນ້ອງເອີຍເນາະ ຄົນຜູ້ນີ້ພີ່ນ້ອງ. ເອົາ ສຳລັບຄລິບນີ້ ຕູ້ຄຳກໍຝາກໄວ້ສ່ຳນີ້ ປະມານນີ້ພີ່ນ້ອງເອີຍເນາະ. ຢາກຝາກວ່າ ນີ້ແຫຼະ ຄວາມໂດ່ງຄວາມດັງ ຄວາມຈະເລີນ ຄວາມມີເງິນມີຄຳ ມັນບໍ່ທ່ຽງແທ້ ບໍ່ແນ່ນອນເນາະ. ຝາກໄວ້ໃຫ້ຄິດພີ່ນ້ອງເອີຍເນາະ. ມີແຕ່ວ່າຕູ້ຄຳກະຈະໄດ້ຈົບຄລິບເນາະ ແລ້ວກະກາບຂໍໂທດຂໍອະໄພນຳ ຖ້າວ່າຕູ້ຄຳເວົ້າຜິດພາດປະການໃດເນາະ ຫຼືວ່າບໍ່ຊັດເຈນຈັ່ງໃດ ລາຍລະອຽດ FC ຈັ່ງວ່າກັນໄຕ່ຕອງອີກເທື່ອໜຶ່ງເນາະ ພີ່ນ້ອງເນາະ. ສຳລັບຄລິບນີ້ ຕູ້ຄຳກະຈະໄດ້ຂໍຕົວຈົບອຳລາພາຈາກພໍ່ແມ່ພີ່ນ້ອງໄປ. ຂໍຂອບຄຸນຂອບຄຸນຫຼາຍໆເດີ ທີ່ເຂົ້າມາເບິ່ງມາຊົມ ກົດໄລ ກົດແຊ ກົດຕິດຕາມໃຫ້ເນາະ ແລະ ກົດເບິ່ງໂຄສະນາໃຫ້ຕູ້ຄຳ ພີ່ນ້ອງ. ຂອບຄຸນຂອບຄຸນຫຼາຍໆເດີເນາະ. ສຳລັບຄລິບນີ້ ຕູ້ຄຳກໍຊິໄດ້ຂໍຕົວກ່າວຄຳວ່າສຳບາຍດີ ແລະ ສະຫວັດດີຄັບ.